कठिन से कठिन समय हो, जब अपने कर्तव्य को समझते हुए पूरे विश्वास के साथ काम किया जाए, तो परिणाम भी मिलते ही हैं। མི་རེ་རེའི་སེམས་ལ་འཇགས་ཤེས་སི་ཨི་ངར་ཤུགས་ཅན་ནི་གསུང་སྐད་པོ་རྒྱ་གར་རི་ས་མཚམས་གུན་དང་ཉམ་པོ་ཉམ་པོ་འཛམ་གླིང་གང་པོའི་ནང་ང་སྐད་གྲགས་ཅན་གྱུར། མི་མང་སི་སེམས་ལ་བབས་ཐུབ་ཅེས་ཅན་ནི་ཨི་ཟུག་ཞལ་ཏ་མོལ་ཅེས་པོ་སུ་ཚང་མའི་ཕིའ་ལྷ་མོ་ཞིག་མ་ནོག། ཡང་ཁོང་ང་ཡུལ་ལ་དད་དང་ཡུལ་ལི་ཁྲོམ་མི་གུན་དང་ཉམ་པོ་འབྲེལ་མ་བརྟན་པོ་ཡོད་དེ་ནོག། ཀ་ནང་ང་སུ་ཞིག་ག་ཡ་ཕེ་སང་མེད་ཡང་ན་མི་འགྲིག་པའང་མེད། མང་གཙོའི་རིང་ལུགས་སི་སྐུ་དྲིན་ལ་གུ་ཇ་རཱཏ་དི་གྲོང་པ་ཕལ་པ་ཞིག་གི་བུ་ཚ་དེ་རིང་ཡུལ་ལི་ཚང་མ་སང་འགོ་སྐྱོང་ཆེན་མོ་བཞུགས་ཏེ་ནོག། སྲིད་བློན་མོ་དིའི་སྐུ་ཚེ་བོ་ཡུལ་ལི་ཕིའ་དད་ནགས་བར་དོ་མང་པོ་ནམས་ཁན་གནས་སྟངས་སྐྱོ་མོ་ཡོད་དི་དུས་ལའང་བཟོ་ཕྲན་བརྟན་པོ་བོར་ཁན་ནི་དཔེ་ཞིག་ཨིན་ནོག། གུ་ཇ་རཱཏ་དི་བློན་པོ་ཆེན་མོའི་ཚུལ་ལ་མི་མང་གུན་ནི་མི་ཚེ་ནང་ང་འགྱུར་བ་ཁྱོང་ཅེས་སི་ཕིའ་ཁོང་ངི་འབད་བརྩོན་མཛད་ཁན་གུན་ནི་བཞག་སྟེ་ལོ་100་དང་སང་སྔུན་ལ་ཤར་རབས་སོ་མ་ཞིག་གྲུབ་སྟེ་ཨིན་པིན། ཏེ་དུས་སི་བི་ཇེ་པི་ཁྲི་པ་རཱཇ་ནཱཐ་སིང་ངིས་ན་རེན་དྲ་མོ་དི་ཡུལ་ལི་སྲིད་བློན་ནི་གོ་སའི་ཕིའ་རེ་ལྟོས་པ་ཁྱབ་བསྒྲགས་ཅོ་འ་མཛད་དེ་ཨིན་པིན། संसदीय दल ने यह फैसला किया है कि श्री नरेंद्र मोदी को आगामी लोकसभा चुनाव के लिए prime ministerial candidate के रूप में प्रोजेक्ट किया जाए। སྤྱི་ལོ་2014་འདེམས་བསྐོའི་གྲུབ་འབྲས་པོས་བྷ་ར་ཏི་ཡ་ཇ་ན་ཏ་པར་ཊི་ཐག་བཅད་པོ་ཙམ་ཞིག་དྲང་པོ་ལུས་སྟན་ཏེ་དང་། སྲིད་བློན་ན་རེན་དྲ་མོ་དིའི་འགོ་ཁྲིད་དི་ནང་ང་བི་ཇེ་པི་ཡ་ལོག་ས་བྷའི་འདེམས་བསྐོའི་ནང་ང་རྒྱལ་ཁ་ཐོབ། ལོ་30་སྟིང་ནེ་ཨི་ཟུག་རྒྱལ་ཁ་དྲག་པོ་ཐོབ་ཅེས་པོ་གུ་ཇ་རཱཏ་དི་བློན་པོ་ཆེན་མོའི་ཚུལ་ལ་ཕྱག་ལས་གང་ཤན་མཛད་ཁན་མོ་དིའི་རོགས་ཨིན་པིན། मैं नरेंद्र दामोदर दास मोदी ईश्वर की शपथ लेता हूं कि मैं विधि द्वारा स्थापित भारत के संविधान के प्रति सच्ची श्रद्धा और निष्ठा रखूंगा। མི་ཚེའི་ནང་ངི་ཚོད་ལྟ་གུན་ཨིན་འགྲོ་ཡ་སྲིད་དི་དོན་རྩ་འི་ཚང་མའི་གདོང་ལེན་ཅོ་ཅེས་དང་རང་ངི་དམིགས་ཡུལ་ལི་ཀ་བརྟན་པོ་འདུག་ཅེས་སི་སྐོར་ལ་བསླབ་བྱ་དྲག་པོ་ཞིག་སྲིད་བློན་མོ་དིའི་ཁྱད་ཆོས་པོའི་ཀ་ནེ་ཐོབ་བ་ནོག། ཡང་འི་བོའི་ལན་བོ་སང་ག་ཐན་ནི་དུས་ནེ་ཕར་ལ་ཁོང་ངི་ཡུལ་དོན་ལ་བློ་ཐག་བཅད་དེ་ཕྱག་ལས་མཛད་ཅེས་སི་མནའ་ཐོ་ལེན་ཁན་བོ་ཨིན་ནོག། ཀ་བོའི་བཞག་སྟེ་ཁོང་ང་ཐུགས་བསམ་སོ་མ་ཞིག་རེ་ལྟོས་ཆེན་མོ་ཞིག་དང་ངལ་བ་ཅན་གུན་ཞིང་བད་པ་གུན་བུ་མོ་གུན་དང་དམག་མི་གུན་ནི་དོན་ལ་ཕྱག་ལས་མཛད་ཅེས་སི་སེམས་ཤུགས་ཆེན་མོ་ཞིག་ཐོབ་སྟེ་ཨིན་ནོག། འི་རྒྱུ་མཚན་གུན་ནི་བཞག་སྟེ་སྲིད་བློན་མོ་དིའི་ཐག་བཅད་ཚང་མའི་ནང་ང་ངལ་བ་ཅན་གུན་ནི་དཀའ་ལས་ཁོང་གུན་ནི་དཀའ་ལས་བར་དོ་གུན་སེལ་ཐབས་ཅོ་ཅེས་སི་རེ་འདོད་དང་ཡུལ་ལི་ཕིའ་བརྩེ་བ་ཆེན་མོ་ཞིག་གཟིགས་སིན་ཞིག་ཨིན་ནོག། जान हथेली पर लेकर के दुश्मनों की छाती पे गोलियां दागने के लिए मां के पैर छू करके जो सीमा पर जाता है, यूनिफॉर्म पहन करके दिन रात ड्यूटी करता है, उसकी आंखें दिन रात दुश्मन को तलाशती रहती है। क्या ये भूखा मर रहा है इसलिए कर रहा है? पेट की खातिर लोग सेना में जाते हैं? अरे, वो रोटी खानी है तो पत्थर पे लात मार करके रोटी कमा सकता है, वो तो गोली खाने के लिए जाता है, मां भारती के लिए जाता है। རྒྱ་གར་རང་དབང་ངི་ལོ་སྟོན་75་པ་ལེབ་བེ་ནི་ནོག། ཡུལ་ལི་མེས་པོ་མ་ཧཱཏ་མ་གཱན་དྷི་མཆོག་གིས་རྒྱ་གར་ཨ་མའི་དོན་ལ་ཕྱག་ལས་གང་ཤན་མཛད་ཁན་གུན་ནམ་ཚུགས་པ་ཡུལ་ལི་གཞོན་སྐྱེས་གུན་ལ་རྒྱུས་མི་ཆ། ཏེ་ཏེ་ཚུགས་པ་ཁོང་གུན་ཡུལ་དད་ཅན་གྱུར་ཅེས་པོ་དཀགས་པོ་ཨིན་ནོག། ཨིན་ན་དམིགས་གཞི་བོ་ཁུར་ཏེ་སྲིད་བློན་ན་རེན་དྲ་མོ་དིས་འགོ་འཛུགས་མཛད་ཨ་ཟ་དི་ཀ་ཨམ་རིད་མ་ཧོ་ཙབ། आजादी का अमृत महोत्सव। གནས་ལུགས་དཀའ་ལས་ཅན་གུན་ནི་ནང་ང་སེམས་པ་ཆེན་མོ་སང་ཆེན་མོ་ཡོད་ཁན་ནི་མི་གུན་ནི་སེམས་ཤུགས་ཆག་ག་ནོག། ཨིན་ཀྱང་སྲིད་བློན་ནི་ཁྱད་ཆོས་སོ་སོ་ཞིག་ཡོད་དེ་ནོག། འཛམ་གླིང་གང་པོའི་ཀོ་བིད་ནད་ཡམས་སི་གདོང་ལེན་ཅོ་ཨིན་ཞིག་ཨིན་ནོག། ནད་ཡམས་ནེ་སྐྱོབ་ཅེས་དང་ཝེག་སིན་བཏང་ཅེས་སི་ཐོག་ག་ཡར་རྒྱས་ཅན་ཡུལ་གུན་ནིས་ད་རུང་ངང་བརྩོན་འགྲུས་ཅོ་ཨིན་ཡོད་དེ་ནོག། ཨིན་ཀྱང་རྒྱ་གར་རིས་ཝེག་སིན་བཏང་ཅེས་སི་ནང་ང་རི་ཀོར་ཅོས་ཏེ་ནོག། མི་གྲངས་བྱེ་བ་75་ལྷག་ཙམ་གུན་ལ་དག་ས་ཚུགས་པ་ཀོ་བིད་ཝེག་སིན་བཏང་ཚར་ཏེ་ནོག། ཡང་འི་བོ་སྲིད་བློན་ན་རེན་དྲ་མོ་དིའི་དབུ་ཁྲིད་ཁྱུ་ཅན་མཛད་ཅེས་པོའི་བཞག་སྟེ་འབྱུང་ཐུབ་སྟེ་ནོག། 130 करोड़ से अधिक भारतीयों ने अभी तक की यात्रा आपसी सहयोग, दिन रात मेहनत करके तय की है। आगे भी हमारा रास्ता हमारे श्रम और सहयोग से ही मजबूत होगा। हम वैक्सीन प्राप्त करने की गति भी बढ़ाएंगे और वैक्सीनेशन अभियान को भी और गति देंगे। हमें याद रखना है कि भारत में वैक्सीनेशन की रफ्तार आज भी दुनिया में बहुत तेज है, अनेक विकसित देशों से भी तेज है। हमने जो टेक्नोलॉजी प्लेटफॉर्म बनाया है, कोविन, उसकी भी पूरी दुनिया में चर्चा हो रही है। གམ་ཡུལ་ལི་མི་མང་ངལ་བ་ཅན་དང་ཞིང་བད་པ་གུན་ནི་ཚེར་ཀ་གུན་སྲིད་བློན་ནི་སེམས་ལ་འཇགས་ཏེ་ཡོད་དེ་ནོག། སྲིད་བློན་ནི་ཐུགས་དགོངས་པོ་ངལ་བ་ཅན་ནི་དོན་རྩ་མེད་ཁན་ཅོས་ཏེ་མ་ནེ་ཡུལ་ཡར་རྒྱས་སི་ལམ་མི་ཀ་གྱེན་ལ་ཁྱེར་ཉན་ཅེས་མ་ནོག། ཏེ་ན་དམིགས་གཞི་ཁུར་ཏེ་ཇན་དན་ཡོ་ཇ་ན་འགོ་འཛུགས་མཛད། ཡང་དག་ས་ཚུགས་པ་མི་མང་བྱེ་བ་43་ལྷག་ཙམ་མི་དངུལ་མཛོད་ཁང་གུན་ནི་ནང་ང་ཨེ་ཀའུན་ཊ་ཕེས། ཡང་དག་ས་ཨི་ཨེ་ཀའུན་ཊ་གུན་ནི་ནང་ང་སྡོམས་པེ་ནེ་ཀིར་མོ་བྱེ་བ་230་ལྷག་ཙམ་ཡོད་དེ་ནོག། जब एक विकासशील देश दुनिया का सबसे बड़ा फाइनेंशियल इंक्लूजन कार्यक्रम सफलतापूर्वक चलाता है, सिर्फ 5 साल में 37 करोड़ से ज्यादा गरीबों के बैंक खाते खोलता है, तो उसके साथ बनी व्यवस्थाएं पूरी दुनिया के गरीबों में एक विश्वास पैदा करती हैं। བུ་མོ་ཆུང་ངུན་གུན་དང་བུ་མོ་གུན་ནི་ཡོན་ཏན་དང་སྤྱི་ཚོགས་སི་ནང་ང་བུ་མོ་གུན་ནི་ཁག་གུན་མང་ང་ཅོ་ཅེས་སི་ཐོག་ག་སྲིད་བློན་ལ་ཁོང་རང་ངི་བསམ་ཚུལ་ཞིག་ཡོད་དེ་ནོག། ཀ་བོ་བེ་ཊི་བ་ཅའོ་བེ་ཊི་པ་ཌའོ་ཨ་བྷི་ཡན་ནི་ཀ་ནེ་མངོན་ན་ནོག། འི་འཆར་གཞི་བོ་སྒོར་བྱེ་བ་8འི་དངུལ་གྲོགས་དང་ཉམ་པོ་འགོ་འཛུགས་མཛད་དེ་ཨིན་པིན། ཨི་ན་ཙོགས་ལ་བུ་མོ་གུན་ལ་ནང་ཁང་པ་གུན་ནི་ནང་ང་རོགས་རམ་མི་ཕི་ཡ་ཨུཇ་ཝ་ལ་འཆར་གཞི་བོ་ཨིན་ནོག། ལོ་བཅུ་ཕྲག་མང་པོ་ཞིག་ནེ་ཕར་ལ་དུད་པ་དང་ཐལ་བའི་ནང་ང་ལས་ཅོ་ཨིན་དུག་ཁན་བུ་མོ་གུན་ནི་མི་ཚེའི་ནང་ང་འགྱུར་བ་ཆེན་མོ་ཞིག་ཁྱོང་ཅེས་སི་དམིགས་གཞི་དང་ཉམ་པོ་སྲིད་བློན་ནིས་འི་འཆར་གཞི་བོ་འགོ་འཛུགས་མཛད་དེ་ཨིན་པིན། འི་བོ་སྤེ་ར་ཆུང་ངུན་ཞིག་མ་ནོག། འི་འཆར་གཞི་བརྒྱུད་དེ་དག་ས་ཚུགས་པ་བུ་མོ་བྱེ་བ་8་ལྷག་ཙམ་གུན་ལ་དོན་ཐང་སྐོལ་ཅེས་སི་ཕི་ཡ་གེས་ཀ་ནེག་ཤན་གུན་སལ་ཏེ་ཨིན་ནོག། འི་འཆར་གཞི་འགོ་འཛུགས་མཛད་དེན་ཞིག་སྲིད་བློན་ནིས་གསུང་བཤད་མཛད་ཁན་བོ་དེ་རིང་ངང་མིང་ཅན་ཡོད་དེ་ནོག། जब लकड़ी के चूल्हे से खाना पकाती है, तो वैज्ञानिकों का कहना है, एक दिवस में उसके शरीर में 400 सिगारेट का धुआं चला जाता है, 400 सिगारेट का। बच्चे घर में होते हैं और इसलिए उनको भी धुएं में ही गुजारा करना पड़ता है। खाना भी खाते हैं तो धुआं ही धुआं होता है, आंख से पानी निकलता है और वो खाना खाता है। मैंने तो ये सारी हाल बचपन में मैं जी चुका हूं। मां लकड़ी का चूल्हा जला करके खाना पकाती थी। कभी कभी तो धुआं इतना होता था कि मां खाना परोस रही हो, लेकिन हम मां को देख नहीं पाते थे। ऐसे धुएं में बचपन में खाना खाते थे। और इसलिए मैं उन माताओं की पीड़ा को, उन बच्चों की पीड़ा को भली भांति अनुभव करके आया हूं। སྲིད་བློན་ན་རེན་དར་མོ་དིའི་དམིགས་ཡུལ་བོ་སྤྱི་ལོ་2022་ཚུགས་པ་ཡུལ་ལི་ཁྲོམ་མི་ཚང་མ་ལ་བཞུགས་སའི་ཁང་པ་ཐོབ་བཅུག་ཅེས་པོ་ཨིན་ནོག། ཀ་བོ་དྲན་དྲ་སྒྲུབ་བཅུག་ཅེས་ལ་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ནའི་འཆར་གཞི་ལས་སིར་གུན་མང་ང་ཤུགས་ཆེན་མཛད། འི་འཆར་གཞི་ནང་ལོགས་ཀ་དག་ས་ཚུགས་པ་ཡུལ་ལི་ངལ་བ་ཅན་འབུམ་ཕྲག་མང་པོ་བཞུགས་སའི་ཁང་པ་སལ་ཉན་ཏེ་ནོག། ཏེ་ན་ཙོགས་ལ་སྲིད་བློན་ནིས་ཞིང་བད་པ་གུན་ནི་ཕི་ཡ་ཀི་སཱན་ཀྲེ་ཌིཊ་ཀཱརཌ་དང་ཀི་སཱན་ས་མཱན་ནི་དྷི་འཆར་གཞི་ནང་ལོགས་ཀ་ཞིང་བད་པ་གུན་ནི་མི་ཚེ་ཕུད་སྟངས་སི་ནང་ང་འགྱུར་བ་ཆེན་མོ་ཁྱོངས། लाल बहादुर शास्त्री जी ने जय जवान जय किसान कहा था, उसी मंत्र को आज इतने सालों के बाद किसान के खेत तक, किसान के घर तक, किसान के जेब तक अगर उतारने का काम हो रहा है, तो आज के इस पवित्र दिवस पे हो रहा है। आजादी के बाद किसानों से जुड़ी ये सबसे बड़ी योजना उत्तर प्रदेश की पवित्र धरती से मेरे देश के करोड़ों करोड़ों किसान भाइयों बहनों के आशीर्वाद से आरंभ हो रही है। རྒྱ་གར་གཞོན་སྐྱེས་གུན་ནི་ཡུལ་ཞིག་ཨིན་ནོག། སྲིད་བློན་ན་རེན་དྲ་མོ་དི་འི་སྐོར་ལ་ཡང་ཡང་འཕྲོས་ཐུག་ག་མཛད་ད་ནོག། གཞོན་སྐྱེས་གུན་རྩལ་ཅན་ཅོ་ཅེས་དང་ཚང་མ་ལ་ལས་ཏང་ཅེས་སི་ཕྱོགས་ལའང་ཁོང་ངིས་ཆད་མེད་ལ་བརྩོན་འགྲུས་མཛད་དིན་ཞིག་ཨིན་ནོག། ཀོ་ཤལ་བི་ཀཱས་དང་མེག་ཨིན་ཨིན་ཌི་ཡ་ཙོགས་སི་སྒྲིག་རིམ་གུན་ཨིན་ན་བོའི་ཁག་ཅིག་ཨིན་ནོག། མི་མང་གུན་ནི་སེམས་ལ་དགའ་བཅུག་ཅེས་སི་སྲིད་བློན་ནི་ཁྱད་ཆོས་པོ་རང་ཨིན་ནོག། ཀ་བོའི་བཞག་སྟེ་ཁོང་ངི་ཞུ་བ་ཕུལ་ལ་ཅིག་ཁ་དི་སྒྲིམ་ཅེས་པོ་མ་མང་པོ་རྒྱས་ཏེ་ཨིན་ནོག། ཨཱཏ་མ་ནིར་བྷར་བྷ་རཏ་གྱུར་ཅུག་ཅེས་སི་སྐོར་ལ་ཞལ་ཏ་སལ་ལ་ཅིག་ཡུལ་ལི་ནང་ང་ཡོད་ཁན་བཟོ་གྲྭ་ཁང་ངི་བདག་པོ་གུན་ལའང་སེམས་ཤུགས་སྐྱེས་ཏེ་ཁོང་གུན་ཐད་པོ་གྱུར་རིན་ཅིག་ཨིན་ནོག། ཡུལ་ཅིག་སྒྲིལ་ཅོ་ཅེས་སི་ཐོག་ག་ཁོང་ངི་སྐད་འབོད་སོ་མ་བོ། हम सब जुट चुके हैं, लेकिन आज लाल किले की प्राचीर से आह्वान कर रहा हूं, सबका साथ, सबका विकास, सबका विश्वास और अब सबका प्रयास हमारे हर लक्ष्यों की प्राप्ति के लिए बहुत महत्वपूर्ण है। རྩལ་ཡངས་ཡོག་དང་ཕིཊ་ཨིན་ཌི་ཡ་མི་མང་གུན་དང་ཐུག་ཅེས་སི་སྲིད་བློན་ནི་ལས་འགུལ་ལི་གྲུབ་འབྲས་པོ་ད་ལོ་རང་ཊོ་ཀིའོ་ཨོ་ལིམ་པིག་དང་པེ་ར་ཨོ་ལིམ་པིག་འགྲན་བསྡུར་གུན་ནི་ནང་ང་སྟན་ཏེ་དང་། མེས་པོ་གན་དྷི་དང་ཙོགས་ལ་སྲིད་བློན་ན་རེན་དར་མོ་དིའི་བསམ་ཚུལ་བོའང་ཡར་རྒྱས་ཅན་ནི་ཡུལ་ཞིག་གི་ཕི་ཡ་གཙང་སྦྲ་དང་ཁམས་བདེ་དྲང་པོ་བོར་ཅེས་པོ་མ་ཁག་ཅན་ཐེན་ནེ་ནོག། ཡང་ཨིན་ན་བསམ་ཚུལ་བཟང་པོ་བོ་ཁུར་ཏེ་སྲིད་བློན་ཁོང་རང་ངི་ཕྱག་ནེ་སྭ་ཆ་ཏ་ཨ་བྷི་ཡན་འགོ་འཛུགས་མཛད། གངྒཱ་གཙང་པོ་གཙང་མ་ལགས་མོ་མཛད་ཅེས་ལ་ན་མ་མི་གངྒེ་ཡོ་ཇ་ན་འགོ་འཛུགས་མཛད། नमामि गंगे मिशन के तहत बिहार सहित पूरे देश में 180 से अधिक घाटों के निर्माण का काम चल रहा है। इसमें से 130 घाट पूरे भी हो चुके हैं। देश में गंगा किनारे कई जगहों पर आधुनिक सुविधाओं से युक्त रिवर फ्रंट पर भी काम तेजी से चल रहा है। पटना में तो रिवर फ्रंट का प्रोजेक्ट पूरा हो चुका है। मुजफ्फरपुर में भी ऐसा ही रिवर फ्रंट बनाने की परियोजना का शिलान्यास किया गया है। སྲིད་བློན་མོ་དིའི་ཁྱད་ཆོས་རང་ངི་བཞག་སྟེ་དེ་རིང་ཕྱི་འབྲེལ་ལི་འབྲེལ་ལུགས་དང་འཐབ་ཇུས་སི་ཐོག་ག་རྒྱ་གར་དྲང་པོ་ལུས་སིན་ཅིག་ཨིན་ནོག། རྒྱ་ནག་གི་དམར་ཤོག་གི་འཐབ་ཇུས་གུན་ནི་འགྲན་ཡ་ཡུལ་ལ་ཨ་མེ་རི་ཀ་ཇ་པཱན་རུ་སི་བྲི་ཊེན་ཧྥ་རན་སི་དང་ལྷོ་ཕྱོགས་ཨེ་ཤི་ཡའི་ཡུལ་གུན་ནི་ཕྱོགས་སྐྱོར་ཐོབ་ཅེས་པོ་སྤེ་ར་ཆུང་ངུན་ཞིག་མ་ནོག། བ་ལ་ཀོ་ཊི་གནས་སྐབས་ཨིན་འགྲོ་ཡ་རྒྱ་ནག་དང་མཉམ་པོ་འཐབ་འཛིང་རེ་བ་བརྟན་པོ་ཞིག་དང་ཡུལ་ལི་ཕན་བདེ་སྣང་ངི་ནང་བོར་ཏེ་ཐག་བཅད་ལེན་ཅེས་སི་ཁྱུད་རྒྱལ་ལ་ཡོད་ཁན་བོ་སྲིད་བློན་མོ་དིས་ཡང་ཡང་མངོན་བཅུག་ག་མཛད་དེ་ནོག། ཐུགས་བསམ་སལ་ཅེས་པོ་ཨི་བོ་ནོག། སྲིད་བློན་ན་རེན་དར་མོ་དི་ཡ་ངལ་ཆད་མེད་པ་ཕྱག་ལས་མཛད་དིན་བཞུགས་ཉན་ཅེས་སི་ཤུགས་དང་སྤོབས་པ་བོ་ཀ་ནེ་ཐོབ་བིན་ནོག། སྲིད་བློན་ནིས་ཡོག་པོ་ཆད་མེད་ལ་མཛད་ད་ནོག། ཏེ་ན་བོ་ཁོང་ངི་ཤུགས་དང་ནུས་པའི་རྒྱུ་མཚན་ཨིན་འགྲོ། ཡང་སྲིད་བློན་ནིས་ཡོག་པོ་འཛམ་གླིང་གང་པོའི་ནང་ང་མིང་ཅན་གྱུར་ཅེས་དང་རྩི་བ་ཐོབ་བཅུག་ཅེས་སི་ནང་ང་ཁག་མ་ཆེན་མོ་ཞིག་བསྣམས་ཏེ་ཨིན་པིན། ལོ་13ཚུགས་པ་གུ་ཇུ་རཱཏ་ཏི་བློན་པོ་ཆེན་མོའི་གོ་སའི་ཀ་བཞུགས་ཏེ་ཚོད་ལྟ་ཆེན་མོ་གུན་ནི་གདོང་ལེན་མཛད་དེ་ཉམས་མྱོང་མང་པོ་ཞིག་ལེན། ཀ་བོའི་གྲུབ་འབྲས་པོ་ཁོང་རྒྱ་གར་གང་པོའི་ཕི་ཡ་དཔེ་མཚོན་གྱུར། སྲིད་བློན་ཁོང་རང་ངི་སྐུ་ཚེ་ལོ་བཅུ་ཕྲག་བདུན་པའི་ནང་ང་སླེབས་ཏེ་ཡོད་དེ་ནོག། ཨིན་ནའང་ཁོང་ངི་ཐུགས་སེམས་གུན་གཞོན་ནུ་གུན་ཙོགས་སུ་ཡོད་དེ་ནོག། བཟོ་ཐབས་དང་སྤྱི་ཚོགས་དྲ་རྒྱ་ཁོང་ངི་མ་ལྡེ་མོ་དང་མཉམ་པོ་བཀོལ་ལ་མཛད་ད་ནོག། ཁོང་ངི་ཕི་ཡ་སོ་ཤལ་མི་ཌི་ཡ་ཁོང་ངི་སྤེ་ར་མི་མང་གུན་ཚུགས་པ་འཕྲོད་བཅུག་ཅེས་སི་ལག་ཆ་གཙོ་བོ་ཞིག་ཨིན་ནོག། གྷན་དྷི་དང་ཨ་ཊལ་བི་ཧ་རི་ཝཱཇ་པཱ་ཡི་སྟིང་ནེ་སྲིད་བློན་མོ་དི་ཨི་ཟུག་མི་སྣ་སྐད་གྲགས་ཅན་ཞིག་ཨིན་ནོག། ཁོང་ངི་གསུང་བཤད་དི་ཀ་མི་མང་བྱེ་བ་མང་པོའི་ཕྱག་ལྡབ་སལ་ལ་ནོག། ཁོང་ངི་གསུང་བཤད་མཛད་ཅེས་ནེ་མི་མང་གུན་ནི་སེམས་སི་ནང་ང་ཡུལ་ལི་ཕྱི་འཇུག་དྲང་པོ་ཞིག་གི་ཕི་ཡ་རེ་བ་ཤར་ར་ནོག། आसमां में सर उठाकर, घने बादलों को चीरकर, रोशनी का संकल्प ले, अभी तो सूरज उगा है। दृढ़ निश्चय के साथ चलकर, दृढ़ निश्चय के साथ चलकर, हर मुश्किल को पार कर, घोर अंधेरे को मिटाने, घोर अंधेरे को मिटाने, अभी तो सूरज उगा है।